ܕܪܣܐ ܕܝܘܡܐ ܕܚܕܒܫܒܐ ܕܗܘܐ ܠܢ ܬܪܝ ܕܪ̈ܣܐ. ܒܬ ܐܡܪܢ ܠܗ ܚܕ ܢܩܠܐ ܘܐܝܬܠܢ ܚܕ ܕܪܣܐ ܐܚܪܢܐ ܛܓܘ. ܐܝܬܠܗܘܢ، ܒܠܓܠܗܘܢ، ܓܘܫܩܠܗܘܢ، ܕܦܚܠܗܘܢ، ܗܘܐ ܠܗܘܢ، ܐܝܬܠܗܘܢ، ܙܒܛܢܐ ܠܗܘܢ، ܙܒܛܢܐ ܠܗܘܢ، ܚܡܐ ܠܗܘܢ، ܛܘܥܐ ܠܗܘܢ، ܝܕܥܐ ܠܗܘܢ، ܟܬܒܠܗܘܢ. ܟܠܘܟܘܢ ܐܡܪܘ ܟܬܒܠܗܘܢ. ܠܓܠܘܓܐ ܠܗܘܢ، ܡܛܐ ܠܗܘܢ، ܢܛܪܗܘܢ، ܠܐ، ܢܛܪܬܠܗܘܢ، ܣܝܕܠܗܘܢ، ܣܝܕܠܗܘܢ، ܥܪܩܠܗܘܢ، ܦܠܛܠܗܘܢ، ܨܦܚܠܗܘܢ، ܨܦܚܠܗܘܢ، ܩܪܐ ܠܗܘܢ، ܪܦܬܠܗܘܢ، ܫܠܐ ܠܗܘܢ، ܬܦܩܠܗܘܢ. ܐܘܐ ܕܪܣܢ ܟܠܗ ܢܘܢ ܪܘܚ، ܝܥܢܝ ܘܘ ܪܘܚܐ ܢܘܢ ܘܘ ܐܚܪܝܐ. ܘܐܘܐ ܕܪܣܐ ܕܬܪܝ، ܐܝܬܠܗ، ܐܝܬܠܗ، ܒܪܐ ܠܗ، ܓܘܫܩܠܗ، ܓܘܫܩܠܗ، ܕܒܩܠܗ، ܗܘܡܙܡܠܗ، ܗܘܐ ܠܗ، ܙܒܛܢܐ ܠܗ، ܚܙܐ ܠܗ، ܡܛܐ ܠܗ، ܝܡܐ ܝܠܗ، ܟܠܐ ܠܗ، ܠܟܣܠܗ، ܡܬܒܠܗ، ܡܬܒܠܗ، ܢܝܢܘܐ ܝܠܗ، ܣܘܣܬܐ ܝܠܗ، ܥܠܕܐ ܠܗ، ܦܝܫܠܗ، ܨܡܠܗ، ܩܢܐ ܠܗ، ܪܘܚܡܠܗ، ܫܘܪܐ ܠܗ، ܬܦܩܠܗ. ܐܢܐ ܕܪܣܐ ܕܝܘܡ ܝܠܗ ܗܢ ܬܡܢܝ ܠܗ، ܘܐܝܬ ܠܝ ܚܕ ܕܪܣܐ ܐܚܪܢܐ. ܫܘܪܐ.